ໜຶ້ງເຂົ້າຕອນເຊົ້າ ລູກຂ້ອຍກໍນອນເຝົ້າເຕົາ. ວິຖີຊີວິດແມວຊົນນະບົດມັນເປັນແບບນີ້ລະຈ້າ. ຊິຫາຄອນໂດ ຫາບ້ານຫຼູໆໃຫ້ຢູ່ບໍ່ມີດອກ. ສາມ ສີ່ສະຫາຍ ສີ່ລິງດື້ ຍັງບໍ່ທັນໄດ້ຕື່ນຢູ່. ນອນ ສີ່ລິງດື້ ລິງນ້ອຍ ແມວຊົນນະບົດ ແມວຊົນນະບົດນະຈ້າ. ມີບ້ານຢູ່ ມີເຂົ້າກິນກໍພໍແລ້ວເນາະ ເອົາອີ່ຫຍັງມາກມາຍ. ເອົາອະໄລມາກມາຍກັບຊີວິດ. ຕື່ນຂຶ້ນມາຍັງມີລົມຫາຍໃຈກໍຖືວ່າສຸດຍອດແລ້ວ.